ຜ່ານມາເຈີຄວາຍພໍດີພີ່ນ້ອງ ກຳລັງອອກຈາກຄອກ ກຳລັງອອກຈາກຄອກພໍດີພີ່ນ້ອງເອີຍ. ໄດ້ການ ໄດ້ເວລາແລ້ວບໍ່ເອີຍ? ບໍ່ ໂອ້ ໄດ້ເວລາແລ້ວເດີພີ່ນ້ອງ. ໄປລ້ຽງຄວາຍຕາມຊົນນະບົດຂອງປະເທດໄທເຮົາພີ່ນ້ອງເອີຍ. ເຖິງເວລາອັນສົມຄວນ. ອັນນີ້ຄວາຍ ຕ້ອງໄດ້ລ້ຽງພີ່ນ້ອງເອີຍ ຊ່ວງນີ້ ເພາະຫຍັງ? ເພິ່ນປູກເຄື່ອງປູກຂອງ ປູກນັ້ນປູກນີ້ ງົວຄວາຍຕ້ອງໄດ້ລ້ຽງເດີ ຄູ່ມື້ນີ້ພີ່ນ້ອງ. ແຕ່ກ່ອນບໍ່ໄດ້ລ້ຽງ ດຽວນີ້ໄດ້ລ້ຽງແລ້ວ. ອີກເຈົ້ານີ້ພີ່ນ້ອງນີ້ ອີກເຈົ້ານີ້ ອີກເຈົ້າໜຶ່ງ ມາຖືກຈັງຫວະພໍດີພີ່ນ້ອງ ມາຖືກຈັງຫວະພໍດີ. ເດີນທາງກ່ອນ ຄວາຍມັນເຫັນຄົນຢາກຫຼົບຄືນ ຕື່ນຄົນບໍ? ບັນຍາກາດໃນຊ່ວງປາຍລະດູໜາວ ຈະເຂົ້າລະດູຮ້ອນພີ່ນ້ອງເອີຍ. ດຽວອອກໄປເບິ່ງຖະໜົນຫົນທາງພີ່ນ້ອງ ຖະໜົນຕາມຊົນນະບົດຂອງປະເທດໄທເຮົາ ນີ້ພີ່ນ້ອງນີ້ ຖະໜົນໂຕນີ້ມັນເປັນຖະໜົນສາຍທ່າແຮ່ ສີສົງຄາມພີ່ນ້ອງ. ໄປທາງພຸ້ນໄປບ້ານທ່າແຮ່ ມາທາງນີ້ຈະໄປສີສົງຄາມ. ຊ່ວງນີ້ເພິ່ນກຳລັງຕີເສັ້ນ ມາສ້ອມຖະໜົນໃຫ້ໃໝ່ ສ້ອມຖະໜົນໃໝ່ໃຫ້ປະຊາຊົນໄດ້ທ່ຽວ. ກໍເລີຍມາຕີເສັ້ນທາງເສັ້ນເຫຼືອງໆນີ້ກ່ອນ ເພາະວ່າໄດ້ຕີທາງເສັ້ນເຫຼືອງນີ້. ໃຫ້ພີ່ນ້ອງອະລັງການງານສ້າງ ປະເທດໄທເຮົາ. ໂອ້ ເພິ່ນເຮັດໄປເທື່ອລະເລັກລະນ້ອຍ. ແຕ່ເພິ່ນຍັງໃຊ້ຄົນຢູ່ພີ່ນ້ອງ ແຕ່ຢູ່ໃນກຸງເທບນີ້ເພິ່ນຈະໃຊ້ເຄື່ອງ. ໂອ້ ເພິ່ນມີເຄື່ອງຕົ້ມ ພີ່ນ້ອງເອີຍ ຕົ້ມນະ ມີເຄື່ອງຕົ້ມ ເຄື່ອງຕົ້ມສີໃຫ້ມັນລະລາຍ ແລ້ວເພິ່ນກະພົ່ນໄປ. ມີລົດຕົ້ມສີໄປນຳສຸດທາງເລີຍພີ່ນ້ອງເອີຍ. ນີ້ໆໆ ມັນມີເຄື່ອງຕົ້ມ ຕົ້ມສີ ລະລາຍສີ ສຸດຍອດພີ່ນ້ອງເອີຍ. ມື້ນີ້ໜ້າຊິແລ້ວປະມານຈັກ 2-3 ກິໂລ ຫຼື 10 ກິໂລ ໜ້າຈະໄດ້ພີ່ນ້ອງເອີຍ.